ဓမ္မမိတ်ဆွေ သူတော်စင်အပေါင်းတို့၊ ငွေလာဘ်ခိုသော မန္တတော်မြတ်ကြီး၊ အိပ်ရာဝင်ယံထ နေ့စဉ်ကိုးခါ ရွတ်ဖတ်ပူဇော်ကြပါလေ့ ငွေများ တလုံးတခဲ ဝင်ရောက်စေ၏။ ဝိတံ ဒုက္ခံ သောကံ ရောဂံ ပရာ အပရာဓိ တုပ္ပတဝါ သာကုဏာ ဒုသူပိနဿ သဗ္ဗေ ပရာ ဒုရမဏာ ဝိနဿန္တု အသေသတော နာနာလဘဒနရသော ခိလာဇနာပိယနန္တော အာရုဒိကံ သရံ သုခံ သဗ္ဗတင်္စဝရဝရံ သဗ္ဗသတ္တရု ဝိနသနံ သဗ္ဗပရာ ဝိနဿန္တု ဝိတံ ဒုက္ခံ သောကံ ရောဂံ အပရာဓိ တုပ္ပတဝါ သာကုဏာ ဒုသူပိနဿ သဗ္ဗေ ပရာ ဒုရမဏာ ဝိနဿန္တု အသေသတော နာနာလဘဒနရသော ခိလာဇနာပိယနန္တော အာရုဒိကံ သတ္တံ သုခံ သဗ္ဗတင်္စဝရဝရံ သဗ္ဗသတ္တရု ဝိနသနံ သဗ္ဗပရာ ဝိနဿန္တု။